ເຂົາກໍຢາກເມືອຫາພີ່ຫານ້ອງເຂົາ ຫາພໍ່ຫາແມ່ເຂົາ ເຂົາກໍຢາກແບ່ງປັນຄວາມສຸກຄວາມທຸກກັບພໍ່ແມ່ເຂົາ. ລຸງສຸນທະລານີ້ ຄັນບ້ານເມືອງເປັນປະຊາທິປະໄຕແມ້ ຫ້ວຍ ຍ້າຍຄົວເມືອຢູ່ພຸ້ນແທ້ໆ ລູກເຕົ້າຢາກຢູ່ພີ້ກໍຢູ່ ຂ້ອຍຊິເມືອຢູ່ພຸ້ນ. ເຫັນແລ້ວບໍ່? ແຕ່ວ່າຄັນເປັນລະບອບຜະເດັດການ ລະບອບຄອມມິວນິດ ຈ້າງເອົາສະແໜນຄຳມາຫາມ ຂ້ອຍກໍບໍ່ເມືອ. ລາວເສບຂ່າວຊ່ອງດຽວ ແມ່ນຄວາມ. ອາເມລິກາເຂົາເລືອກ ເຂົາເລືອກບໍລິໂພກ ເຂົາເລືອກເສບ. ແຕ່ປານນັ້ນຄົນອາເມລິກາຜູ້ຫົວອ່ອນກໍຍັງມີ. ເຂົາວ່າເດີນສັນຕິພາບ ຍ່າງສັນຕິພາບກໍແຫ່ນຳ. ເຂົາເວົ້າວ່າຝ່າຍຊ້າຍດີ ຊິເປັນຄອມມິວນິດ ຊິເປັນສັງຄົມນິຍົມ ນັ່ງຢູ່ບ້ານຊິໄດ້ກິນນີ້ກໍຝັນວ່າຊິເປັນແນວນັ້ນ. ຄົນຫົວອ່ອນໃນອາເມລິກາກໍມີໄດ໋ ບໍ່ແມ່ນວ່າຄົນສະຫຼາດເບິດໄດ໋. ຄົນຂີ້ຄ້ານກໍມີໃນອາເມລິກາ ນອນຖ້າກິນແວວແຟກໍມີ ບໍ່ເຮັດຫຍັງ. ກິນເຫຼົ້າສູບຊາ ຫຼິ້ນການພະນັນ ບໍ່ເຮັດຫຍັງ ເຂົ້າກາສິໂນ ຄ້າຢາເສບຕິດ ລວຍທາງລັດ ຄ້າຊາ ຄ້າເຮ ມີ ແຕ່ວ່າຕີນຢຽບປາກຄຸກ. ເຫັນບໍ່? ຖ້າຄົນໃດຕັ້ງໃຈມາອາເມລິກາ ເຮັດວຽກເຮັດງານ ຮຽນໜັງສື ກໍໄດ້ດັບໄດ້ດີເບິດ. ເປັນປະເທດ opportunity ເປັນປະເທດທີ່ໃຫ້ໂອກາດຄົນ. ຜູ້ໃດບໍ່ຈັກອາເມລິກາຢ່າຊິເວົ້າ. ມີທັງມືດ ມີທັງແຈ້ງ. ເຈົ້າຢາກໄດ້ມືດເຈົ້າກໍເອົາ, ເຈົ້າຢາກໄດ້ແຈ້ງເຈົ້າກໍເອົາ, ເຈົ້າຢາກໄດ້ຊົ່ວເຈົ້າກໍເອົາ, ເຈົ້າຢາກໄດ້ເລວເຈົ້າກໍເອົາ, ເປັນໄດ້ທຸກຢ່າງໃຊ່ໄໝ? ໃຊ່ໄໝນ້ອງທະນະພອນ? ເຂົາໃຫ້ໂອກາດ. ຄົນທຳມະດາກໍໄດ້ໂອກາດ. ສ່ວນໃນປະເທດໄທ ປະເທດລາວ ຍາກນະໂອກາດເນາະ ນ້ອງທະນະພອນ. ຄົນດີຢາກໄດ້ດີນີ້ຍາກທີ່ສຸດໃນປະເທດໄທນີ້ນະ ໃຊ່ໄໝ? ຈາກຄວາມຈົນໄປຫາຄວາມມີນີ້ຍາກ ຈະໄດ້ມີໂອກາດ ຕ້ອງທົນທຸກທໍລະມານ ຕ້ອງອົດທົນໜັກທີ່ສຸດ. ຮຽນກໍເໝືອນກັນ ກ່ອນຈະໄປເຖິງຈົບມະຫາໄລນັ້ນ ໄມ່ມີຕັງແລ້ວ. ສະບາຍດີ ທອງສອນ. ສະນັ້ນຄົນທຸກຄົນຍາກຈະມີໂອກາດແບບຢູ່ໃນອາເມລິກາ ມັນບໍ່ມີ. ແຕ່ໃນອາເມລິກາຖ້າຮຽນດີ ລັດຖະບານເຂົາສົ່ງເສີມ. ນີ້ ໃນປະເທດໄທນີ້ກໍວ່າສົ່ງເສີມຢູ່ ໄດ້ຍິນ ຫາກແຕ່ວ່າມັນໄປຕົກເປັນທຶນຂອງພວກມີເງິນເບິດ ເປັນພວກມີເສັ້ນມີສາຍເບິດ. ເຫັນວ່າໄດ້ຊຸດໜຶ່ງ ທີ່ຂ້າພະເຈົ້າເຫັນວ່າເດັກທຸກອຳເພີມາຫັ້ນນະ ທີ່ຂ້າພະເຈົ້າໄດ້ໄປດູແລເບິ່ງແຍງເຂົາເຈົ້ານະ ຕອນທັກສິນສົ່ງອອກມາ 45 ຄົນນະ ຂ້າພະເຈົ້າໄປຮັບຕ້ອນ ກໍໄດ້ໂອກາດຮູ້ຈັກເຂົາ ໄດ້ຮັບເປັນລູກບຸນທຳສີ່ຫ້າຄົນ ຫົກຄົນແໝ. ແມ່ນຄັ້ງນັ້ນຄົນຈົນ ລູກຄົນຈົນ ຊາວໄຮ່ຊາວນາໄດ້ອອກມາຫັ້ນນະ ມາໃນ 46 ຄົນມານະ ໄດ້ກັບຄືນຜູ້ໜຶ່ງ ສອງຄົນໄປບໍ່ໄດ້ ເພາະວ່າຫຼິ້ນເສັ້ນຫຼິ້ນສາຍອອກມາສອງຄົນນັ້ນ ເສັງບໍ່ໄດ້ ຮຽນບໍ່ໄດ້ ແຕ່ວ່າໄດ້ອອກມາ ເພາະວ່າພີ່ນ້ອງເປັນຜູ້ໃຫຍ່ ສະຫຼັບຊັບຊ້ອນມາ ແຕ່ມາແລ້ວໄປບໍ່ໄດ້ ຮຽນບໍ່ໄດ້. ມີໝໍນັ້ນ ຂ້າພະເຈົ້າກໍພາໄປຊື້ເກີບຊື້ຫຍັງ ພາໄປເລາະ ຄິດວ່າມັນຄົນອີສານນຳກັນເນາະ. ບາດແລ້ວລະມັນຢູ່ ມັນໄປບໍ່ໄດ້ເດ້ບາດນີ້ ຮຽນບໍ່ໄດ້. ໂອ້ຍ ພໍ່ເອີຍ ຂ້ານ້ອຍຮຽນບໍ່ໄດ້ແລ້ວ ກັບແລ້ວ. ຍາດບອກກັບແລ້ວ ສົ່ງປີ້ຍົນມາໃຫ້ກັບ ໄປບໍ່ໄດ້. ພວກເຈົ້າບໍ່ໄດ້ມີຄວາມຮູ້ພື້ນຖານຈັກດີ້ ພາສາບໍ່ໄດ້ຈັກໂຕ. ນີ້ ແຕ່ຄົນທີ່ເຂົາບຸກບືນແທ້ໆ ຄົນຊຽງໃໝ່ ຄົນສະເຊິງເຊົາ ຄົນພະເຍົາ ຄົນໃດກໍຕາມມາຮຽນນີ້ນະ ຈົບ. ລຸງສຸນທະລາກັບເມືອເມືອງໄທນີ້ ເວົ້າພາສາຝຣັ່ງເສດກັບເຂົາສະບາຍ ພວກນັ້ນນະ ອັງກິດເຂົາກໍໄດ້ ຝຣັ່ງເສດເຂົາກໍໄດ້. ນີ້ ອັນນີ້ແຫຼະຄົນຈົນໄດ້ມາຮຽນ ໄດ້ມາເຫັນຄວາມຈິງ ໄດ້ມາເຫັນຄວາມຈະເລີນ. ໄປເມືອງໄທ ອ່ະ ພໍ່ເອົາໄປເລີຍ ເອົາໄປຂີ່ເລີຍລົດນີ້ ບໍ່ໄດ້ເຊົ່າ ບໍ່ໄດ້ຫາຫຍັງເບິດ ເອົາລົດມາໃຫ້ພໍ່ຂີ່. ເຂົາມີສອງຄັນ ເອົາມາໃຫ້ພໍ່ຄັນໜຶ່ງ. ເອົາ ພໍ່ຂີ່ໄປໃສກໍໄປເລີຍ ຈົນພໍ່ເມືອພຸ້ນເດີ ເອົາມາປະໄວ້ໃນເຮືອນໂລດ ໄດ້ຂັບມາຈອດໄວ້ໂລດ. ໜູເສຍປະກັນໄພແລ້ວພໍ່ ໄປເລີຍ. ລຸງນີ້ກໍຂີ່ອ້ອມພຸ້ນແຫຼະ ຊຽງໃໝ່ ແຕ່ຊຽງໃໝ່ຮອດພຸ້ນແລ້ວ ທ່າຂີ້ເຫຼັກພຸ້ນແລ້ວ ຊາຍແດນພະມ້າພຸ້ນແລ້ວ. ໄປ ເຫັນບໍ່? ຄົນມັນນີ້ຕາກວ້າງໄກ ສາຍຕາກວ້າງໄກ. ຄົນດີໄປບໍ່ໄດ້ສູ່ເຈົ້າ. ຄົນດີກໍມີເມືອງລາວນັ້ນ. ລຸງເວົ້າກໍເວົ້າເພື່ອຄົນດີໃນເມືອງລາວໄດ໋ນີ້ໄດ໋. ອອກມາເປັນປາກເປັນສຽງນີ້ກໍເປັນປາກເປັນສຽງຄົນດີໄດ໋, ຄົນຕັ້ງໃຈຢາກປ່ຽນແປງໄດ໋. ຄັນຊ່າລຸງແລ້ວນີ້ນະ, ຊ່າຄອບຄົວລຸງແລ້ວນີ້ don't care ຜູ້ໃດ, ບໍ່ຕ້ອງເວົ້າ. ເຮົາຢູ່ທາງກິນ ຢູ່ທາງຫຼິ້ນ, ຢາກໄປໃສໄປ, ບໍ່ຕ້ອງມາເສຍເວລາ. ແຕ່ວ່າລຸງເຫັນຄົນທີ່ໃຫ້ໂອກາດ ຕອນລຸງຢູ່ລາວ, ຊິເວົ້າໃຫ້ຟັງ. ສະໄໝເປັນເດັກນ້ອຍ ອຶດຢາກມາກແຄນ, ພໍ່ກັບລູກຫຼາຍຄົນລ້ຽງບໍ່ຫຸ້ມ, ໄປຢູ່ນຳພໍ່ລ້ຽງນ້າບ່າວ, ເພິ່ນກັບລູກຫ້າຫົກຄົນ, ເພິ່ນລ້ຽງເຮົາບໍ່ກຸ້ມ. ໄປເຂົ້າໂຮງຮຽນເພິ່ນກໍບໍ່ມີເງິນໃຫ້, ມັນບໍ່ພໍກັນ. ໃຫ້ຜູ້ລະ 10 ກີບ 20 ກີບ ແຕ່ລະມື້ກໍຍັງບໍ່ພໍແລ້ວ. ຫົກຄົນໃຫ້ຜູ້ລະ 10 ກີບກໍ 60 ແລ້ວ. ນີ້ ແຕ່ວ່າຂ້າພະເຈົ້ານີ້ຮູ້ຈັກວ່າຄົນດ້ອຍໂອກາດເນາະ, ຕັ້ງໃຈຮຽນ, ຕັ້ງໃຈຮຽນຕັ້ງແຕ່ ປ.4 ພຸ້ນ. ພາສາຝຣັ່ງເສດກໍຮຽນຈົບມາຕັ້ງແຕ່ ປ.4 L A la N I lo I li ພຸ້ນ. Je suis tu es il est nous sommes vous êtes ils sont ພຸ້ນ. ໄດ້ມາກັບປາກປານນັ້ນພຸ້ນນະ. ຈັ່ງຄ່ອຍຕາສະຫວ່າງໄດ້, ຄັນບໍ່ມີຄວາມຮູ້ຕາບໍ່ສະຫວ່າງດອກ. ອ່ານຂ່າວຕ່າງປະເທດກໍບໍ່ເປັນ, ຟັງຂ່າວຕ່າງປະເທດກໍບໍ່ເປັນ, ຟັງແຕ່ຂ່າວລາວຕົວະຫັ້ນແຫຼະ, ຂ່າວຕົວະ, ຟັງແຕ່ fake news. ນີ້ ຄືລຸງເວົ້ານີ້ ລຸງບໍ່ໄດ້ເອົາຂ່າວ fake news ເດ້, ຟັງຂ່າວຈິງຂອງເຂົາເດ້. Fake news ລຸງກໍຟັງ, ຟັງວ່າເຂົາເວົ້າຫຍັງ, ເຂົາຄິດຫຍັງ. ສະບາຍດີລິງນ້ອຍ. ໃຫ້ເຈົ້າຄິດຈັ່ງຊີ້ຊະໄປ. ມີຄົນລາວທີ່ແຕ່ກ່ອນເຄີຍຖຽງຂ້າພະເຈົ້າຢູ່ແພວທອກ. ສະໄໝນັ້ນລິງນ້ອຍຈຳໄດ້ບໍ່? ລາວຊື່ແມ່ເພັດ, ແມ່ເພັດ. ໂອ້ ລາວຖຽງເຮົານີ້, ລາວດ່າ, ລາວປົກປ້ອງພັກລັດນີ້ ບໍ່ແມ່ນທຳມະດາໃດ໋. ຕໍ່ສູ້ກັບເຮົາຢ່າງເອົາເປັນເອົາຕາຍເດ້. ຂຽນຢູ່ໃນອັນແພວທອກນັ້ນ, ລາວປົກປ້ອງພັກລັດ. ອີກຕໍ່ມາ 10 ປີຕໍ່ມາ ລູກໄດ້ມາອາເມລິກາ, ມາຮຽນ, ມາຝາກນຳໝູ່ຄົນລາວອົບພະຍົບນີ້ແຫຼະ, ມີເພິ່ນມີພີ່ນ້ອງ ມາຝາກຮຽນ, ມາຮຽນໄດ້ລູກລາວໄດ້. ປາກົດວ່າມາຢູ່ເທັກຊັດ, ຈຳໄດ້ແມ່ນບໍ່? ລິງນ້ອຍຈຳໄດ້. ມາເທັກຊັດທຳອິດເຫັນແຕກຕ່າງ, ເອົ້າ ຄົນລາວຄືມາຫຼາຍແທ້? ແມ່ເພັດຕົກໃຈເດ້. ທາງຂ້າງເຮືອນກໍມີຄົນລາວ, ທາງນັ້ນກໍມີຄົນລາວ, ມີວັດມີວາ, ມີນັ້ນມີນີ້. ເອົ້າ ຄົນລາວຄືມີລົດມີລາງ, ຄືມີເຮືອນມີຊານ. ເອົ້າ ຄືບໍ່ເປັນຄືກັບລັດຖະບານເວົ້າເລີຍໄດ໋. ໃນໃຈລາວກໍຊິຄິດຈັ່ງຊັ້ນຕິ. ມາຢູ່ 3 ປີນຳລູກຫັ້ນນະ ປະມານ ຂ້າພະເຈົ້າກໍເວົ້າເດົາໄປເດີ. ກັບຄືນເມືອເມືອງລາວ ລາວກໍປ່ຽນໃຈແລ້ວ ຄິດ ຫ້ວຍ ມັນບໍ່ແມ່ນຕາມນີ້ໃດ໋ນີ້ນະ. ດຽວນີ້ທ່ຽວໄປທ່ຽວມາລະຫວ່າງອາເມລິກາກັບລາວນີ້ນະ ຄວາມເວົ້າກໍປ່ຽນ. ລາວໄປບ່ອນນັ້ນ ເຂົາຮ້ອງວ່າຝາທີ່ເຂົາຂຽນຊື່ຄົນອາເມລິກາຕາຍໃນສົງຄາມຫວຽດນາມນະ. ລາວຕັ້ງຄຳຖາມ ເອົ້າ ເປັນຫຍັງຄືບໍ່ມີຝາວ່າອາເມລິກາຕາຍໃນສົງຄາມລາວ? ຄືວ່າລາວນີ້ໄຊຊະນະອາເມລິກາ, ແຕ່ເປັນຫຍັງບໍ່ມີຊື່ອາເມລິກາຢູ່ໃນຝາ? ບໍ່ມີປະເທດລາວ, ບໍ່ມີສົງຄາມລາວ, ເປັນສົງຄາມຫວຽດນາມ. ລາວກໍຕັ້ງຄຳຖາມແຫຼະ. ຕໍ່ມາກໍໄປຖາມຄົນອາເມລິກາ, ເຈົ້າຮູ້ຈັກປະເທດລາວບໍ່? ສົງຄາມລາວ? ບໍ່, ອາເມລິກາບໍ່ຮູ້. ມີແຕ່ສົງຄາມຫວຽດນາມ. ແລ້ວເປັນຫຍັງລັດຖະບານລາວຈຶ່ງໂຄສະນາວ່າເພິ່ນຊະນະອາເມລິກາ? ພິ່ນຕີກັນຕອນໃດກັບອາເມລິການີ້? ນີ້ ຫຼັງຈາກຫັ້ນມາ ຄວາມຄິດຂອງແມ່ເພັດນັ້ນກໍໄປຕາມເຫດຜົນ ໄປຕາມຄວາມຈິງ. ເທົ່າທຸກວັນນີ້ ຂ້າພະເຈົ້າບໍ່ເຫັນລາວມາຕໍ່ຕ້ານຂ້າພະເຈົ້າເລີຍ ບໍ່ເຫັນ ຈັກລາວໄປໃສ. ເຫັນຢູ່ອອກມານັ້ນນີ້ ລາວກໍເວົ້າໄປຕາມ ທ່ຽວອາເມລິກາບ່ອນນັ້ນ ທ່ຽວອາເມລິກາບ່ອນນີ້ ພໍ້ຄົນລາວບ່ອນນັ້ນບ່ອນນີ້. ສອງສາມມື້ກ່ອນໆ ຂ້າພະເຈົ້າກໍເຫັນວ່າ ໄປງານວັນເກີດເຂົາຢູ່ອາເມລິກາ ທີ່ເທັກຊັສແນ່. ສົງໄສວ່າມັກອາເມລິກາແລ້ວບໍ່ຈັກ ແມ່ເພັດນີ້ກໍໄດ້. ຄັນມີຜູ້ບ່າວເຖົ້າອາເມລິການີ້ກໍສົງໄສວ່າຊິຄັກຢູ່ໃດ໋ນີ້ ຢ້ານເອົາເດີ. ນັ້ນ ເຫັນບໍ່ລະ? ຂໍໂທດເດີແມ່ເພັດເດີ ຂ້ອຍກໍບໍ່ໄດ້ໂຈມຕີເຈົ້າດອກ ຂ້ອຍຍົກເປັນຕົວຢ່າງໃຫ້ຄົນລາວເຂົ້າໃຈ. ແດງວ່າຈັ່ງໃດ? ເລືອກຕັ້ງຄວນຮູ້ແພ້ຮູ້ຊະນະ ແຕ່ໄມ່ໃຊ່ໝົກໝຸ່ນຈັບຕົວເອງປ່ວຍແບບນີ້ນະ. ຜົມໄມ່ຮູ້ນະແດງ ຜົມໄມ່ຮູ້ ໄມ່ກ່ຽວ. ຖ້າມັນໂປ່ງໃສ ມັນກໍຊິບໍ່ມີໃຜເວົ້າຕິບໍ? ມັນຕ້ອງມີຄວັນໄຟແຫຼະ ມັນຕ້ອງມີແນວລະ ເຂົາຈັ່ງທ້ວງເນາະ. ເລື່ອງການເລືອກຕັ້ງປະເທດໄທ ຂ້າພະເຈົ້າບໍ່ສົນເລີຍເດີ ບໍ່ເວົ້າກ່ຽວເລີຍເດີ. ຕາຕາຣາບອກວ່າ ບໍ່ແມ່ນລູກຊອບແມ່ເພັດຫວາ? ໂອ້ ຂ້ອຍຊອບນິໄສຢູ່ເດ້. ຮູ້ຜິດຮູ້ບໍ່ແມ່ນ ແລ້ວກຳລັງວ່າບໍ່ແມ່ນນີ້ ຊອບຢູ່ເດ້ເລີຍ. ບໍ່ຜິດເດ້ ເຮົາມັກຄົນທີ່ວ່າເຂົາເວົ້າ ເຂົາຮັບຄວາມຈິງຫັ້ນນະ. ລຸງຊອບຄົນແບບນັ້ນເດ້. ໂອ້ ເມຍຂອງລຸງກໍງາມຢູ່ໃດ໋. ເຫັນວ່າສ່ຳນີ້ກໍໄດ້ ອາຍຸ 70 ແລ້ວຍັງງາມໃດ໋ ເມຍລຸງກໍໄດ້. ໄປເບິ່ງແມ້ໃນເພງອັນນີ້ແຕ່ງລົງໄປຫັ້ນນະ ໄປເບິ່ງແມ້ ລຸງຊິໄປເອົາໃຜອີກນີ້? 14 ວາເລັນທາຍມື້ອື່ນນີ້ ກໍຊິສະເຫຼີມສະຫຼອງວັນຄວາມຮັກເດ້. ເຫັນບໍ່? ເມຍລຸງຍັງສວຍຢູ່ໃດ໋ ເຖົ້າກໍໄດ້. ມີແຕ່ລຸງນີ້ແຫຼະບໍ່ຫຼໍ່ປານໃດ. ຢູ່ນີ້ແຫຼະ ຟັງຢູ່ນີ້ ປ້າເຈົ້າແຮ່ງຟັງຢູ່ໜ້າຈໍທຸກມື້. ເຫັນບໍ່ລະ? ອາມິໂກະເພິ່ນມາໃຫ້ລາວມາເອົາເຮົາ. ມັນໃກ້ຢູ່ບ້ານເພິ່ນບໍ່? ຢູ່ໃກ້ບ້ານເພິ່ນໄດ໋ຫັ້ນ. ແມ່ເພັດຢູ່ໃກ້ບ້ານອາມິໂກະໄດ໋ຫັ້ນ. ເວົ້າຂວັນແມ່ເພັດເດີ ຂໍໂທດເດີ ລູກຫຼານເດີ ເວົ້າຫຍອກຊື່ໆດອກ. ເວົ້າປຽບທຽບປຽບເປີຍໃຫ້ຄົນລາວເຂົ້າໃຈ ເພື່ອສ້າງຄວາມເຂົ້າໃຈເນາະ. ຄົນລະ ໜຸ່ມເສລີເວົ້າວ່າ ຄົນລາວເຮົາຄວນຮູ້ຖືກຮູ້ຜິດແລ້ວ 2026 ແລ້ວ ຊິໄປຟັງແຕ່ເຟກນິວຫຼາຍແມ່ນບໍ່? ກະເຮັດແນວໃດ ຄົນມັນບໍ່ເຂົ້າໃຈເນາະ. ເມຍຜົມງາມກວ່າເມຍນ້າແນ່ນອນຄັບ ຮ່າຮ່າ ຄົນອຸບົນດ້ວຍ ສ່ວນຜົມຄົນພາກກາງຄັບ. ໂອ້ ກໍຕອນຍັງໜຸ່ມກໍຊິງາມແລ້ວ ເມຍລຸງກໍໄດ້ເນາະ. ຕອນນີ້ກໍບໍ່ງາມສ່ຳເມຍເຈົ້າແຫຼະເນາະ. ກະງາມຫຼາຍເຕີບຢູ່ຫັ້ນແຫຼະເນາະ ເຖົ້າແລ້ວ. ກະສົມນ້ຳໃຈພຸ້ນນະງາມນະ. ເອົານ້ຳໃຈພຸ້ນໃດ໋. ເອົາເກີດລູກທີ່ຮຽນເກັ່ງໆໃຫ້ລຸງນີ້ກໍພໍໃຈແລ້ວເດີ. ອ້າວ ແມ່ນບໍ່ນ້ອງລັດດາວອນ? ອອກຈາກໃດເຂົາກໍມີບ້ານມີເມືອງຢູ່ເມືອງລາວ ເຈົ້າຈະໄປຕິເຂົາຫຍັງ? ຊິໃຫ້ເຂົາເວົ້າຕໍ່ຕ້ານລັດຖະບານແບບແປນໆກໍບໍ່ໄດ້ດອກ, ແຕ່ວ່າໃຈເຂົາ ເຂົາກໍຮູ້ແລ້ວວ່າອັນໃດຜິດອັນໃດຖືກ. ຊິໃຫ້ອອກໄປໃສຄອມມິວນິດ? ປະເທດລາວກັບປະເທດເຂົາ ກໍແບບດຽວ. ຄົນເວເນຊູເອລາເຂົາຊິອອກໄປໃສ? ຍາມບ້ານເມືອງປ່ຽນແປງ ເຂົາກໍກັບມາ, ເຂົາກໍບໍ່ຢາກໜີ, ເຂົາກໍມີເຮືອນມີຊານ ມີພື້ນຖານ. ລຸງຂ້ອຍນີ້ກໍບໍ່ຢາກອອກຈາກເມືອງລາວນະ. ຊິອອກຈາກປະເທດລາວນີ້ ຂ້ອຍໄຫ້ໄດ໋, ຂ້ອຍເວົ້າຄວາມແຈ້ງໄດ໋, ນ້ຳຕາຂ້ອຍບໍ່ໄດ້ຮ້ອງໂອກໂອກດອກ.